መርሐባ ብኩም ሐይሳም ወሐይሳት መተቅብለት ቴሌቪዝዮን ኤርትርያ። ሰላመቼ ቀድም እግል ለሰዓት ለዳለ አኽባር እቀድመኩም። ሰልፍ አርእስ አኽባር። ኤርትርያ ዲብ ሪያድ ስዑድያ ተገብእ ሀለ 19 ወዕለ ሲያሐት ሙነዘመት መጅልስ ቅራን ሻርክ ህሌት። እት እቅሊም ምግብ ለገብእ አብዝሖት ለትጃነሰ ዘርእ ዕፉን ፍገሪት ክምሰል ትረከበት ምኑ ተሐበረ። ፈርዕ ውዛረት ሐርስ እቅሊም ግብለት በሐር ቀያሕ መናፍዕ ዕጨይ ሞሪንጋ ለከስስ ደሩስ ዲብ መዲነት ዐሰብ ነዘመ። እስራኤል ዲብ ሐረከት ሕዝቡላህ ዐመልየት ዐስከርየት እግል ቲደ ክምቱ አትአመረት። ድወል ላቲን አሜሪካ ወእትሓድ ኤውሮፓ እትፋቅ መዓወነት ሕበር ፈረመያ። ዲብ ግንራሪብ ቅብለት ምፍጋር ጸሓይ ጃፓን 6.9 ሬክተር አርዓዳይ ምድር ሳደፋ። ተፋሲል አኽባር። ኤርትርያ ዲብ ሪያድ ስዑድያ ተገብእ ሀለ 26 ወዕለ ሲያሐት ሙነዘመት መጅልስ ቅራን ትሻርክ ህሌት። እትሊ እብ ዐቅል ስናዒ በህለት AI ለተለ ሲያሐት እብ መሰባል ወእብ ገበይ ሐዳስ ለትብል ስቅራት ምን ዮም 7 እስከ 11 ኖቨምበር ገብእ ለሀለ ወዕለ እብ መስኡለት ሽኡን ተንፊዚ ሰፋረት ኤርትርያ ሰይዳ ወይኒ ገረዝግሄር ለትመረሐ ወፍድ ተአሻርክ ህሌት። እትሊ እብ ወዚር ሲያሐት ስዑድያ አሰይድ አሕመድ አልኸጢብ ለትከሰተ ወዕለ፣ ሐድ 160 ወካይል አንፋር ድወል ውዘራእ፣ ውቁላም ሰብ ሰልጠት ለትፈናተየ መአሰሳት ወእድንያይ ሙነዘማት ሻርኮ ህለው። አሰይደ ወይኒ እተ አስመዐተ ከሊመት፣ ዲብ ኤርትርያ ለሀለ ርዝቅ እት ሕሳብ ለአቴት ስናዐት ሲያሐት ዳይመት እግል ትጠወር መባደረተ እንደ አከደት፣ ምስል ናይ እድንያይ ወመናጥቅ ሰብ ሽርከት ክምሰል ትትዓወን አከደት። እት ደንጎበ ሼኸ ናስር አልንወይስ ምን ሰነት 2026 አስክ ሰነት 2029 አሚነት ዓም እድንያይት ሙነዘመት ሲያሐት ሙነዘመት መጅልስ ቅራን በህለት UNWTO እግል ትግበእ ተሐሬት። እት እቅሊም ምግብ ለገብእ አትባዝሖት ለትጃነሰ ዘርእ ዕፉን ፍገሪት ክምሰል ትረከበት ምኑ ተሐበረ። ተፋሲል እሊ ከበር እሊ ምን ዓሻ ዑስማን። ውዛረት ሐርስ ብቆዕ ወደማን ለቡ ዘርእ እግል ለሀሌ ምስል ሰብ ሽርከት እንደ ተዓወነት ወዴ ለህሌ ጅህድ፣ እት ወራታት ሐርስ ዶር ሰኒ ክምሰል ቡ እት ምዴርየት ጋለ ነፍሒ እተ ገብአት ወራት አብዝሖት ዕፉን ወጂብ ለሻረከው ሐረስቶት ፈዳብያም ሸርሐው። አብዝሖት ዘርእ ዕፉን ዲብ ሰነት 2021 እብ ገበይ መአሰሰት ብሑስ ሐርስ ሐልሐለ እንደ ጀረበ ፍገሪት ሰበት ሀባ፣ እት ሐረስቶት ፈዳብያም ክምሰል ትወዝዐ ለሐበረ ወኪል ቅስም ሐርስ ወእርድ አቅሊም ምግብ አሰይድ አስራት ሀይሌ፣ ዲበ ሐልፈት ሰነት እበ ገብአት ጀርበ አጃናስ ምን ኦሮት ሄክታር አስክ 9 ኩንታል ክምሰል ረከበ ሐበረ። መስኡል ውሕደት ዐማር ብቅል አሰይድ አማንኤል ወልደጼን እብ ጀህቱ፣ ወራት አብዝሖት ዘርእ ዕፉን ወጂብ ዲብ ልትዐዴ ለፈሬ ሰበት ቱ፣ ሪም ገርሀት ሐቴ ምነ ብዕደት ምን 300 እስክ 400 ምትር እግል ልግበእ ክምሰል ወጅብ እንዳ አትፋቀዳ፣ ሐረስቶት እብ ሴር ሐቆ ዘርአው እተይ ብርኩት ክምሰል ረክቦ አብርሃ። ሙደራእ መካትብ ሐርስ ዲብ ምዴርያት ጋለ ነፍሒ በሪክ ወሰረጀቅ እብ ጀህቶም፣ ተጃርብ ምዴርያቶም ዲብ አብዝሖት ዘርእ ወጂብ እብ ዓመት ወራት አዳቃል ዘርእ ዕፉን ህዬ ፍንቱይ ሸርሐው። ሐረስቶት እብ ጀህቶም እብ ወዛረት ሐርስ ለልትሀየቦም ዘርእ ወጂብ ወለረኩበ ሐብሬ ወለትገብእ እግሎም መታብዐት ዲብ በርከት እተዮም ዶር ዐቢ ክምሰል በ አፍሀመው። እት ካቲማ ዲብ ወዛረት ሐርስ ወኪል ቅስም ቴክኒክ ሐርስ አሰይድ ካሕሳይ ነጋሽ፣ ሀደፍ አትጃናስ ዘርእ ዕፉን እብ ማል ሑድ እተይ ረኪብ ክምሰልቱ እንዴ ሸርሐ፣ ዲብ ጀሚጡ ለአሸቂ ማሽናት እት ሽቅል ክሱእ ክምሰል ሀላ። ፈርዕ ውዛረት ሐርስ እቅሊም ግብለት በሐር ቀያሕ፣ ዲብ ዮም 3 ወ4 ኖቨምበር እግል 30 ሐረስታይ እብ ክሱስ መናፍዕ ዕጨይ ሞሪንጋ ዲብ መዲነት ዐሰብ ደርስ ነዘመት። ለተእሂል ዲብ አስል ዕጨይ ሞሪንጋ፣ ጽበጥ ሞሪንጋ፣ አግቡይ መትነፈዕ ዕጨይ ሞሪንጋ ወፍገሪቱ፣ መካስብ ዓፍየት ወአግቡይ ሽቅየት ሙነት ሞሪንጋ ዐላ። መስኡል ለፈርዕ ሻብ መሐመድ ዐብዱረሕማን ዲብ ሀበዩ ሸርሕ፣ ለሀደፍ ፈሀም ሐረስቶት እንዳ ዐባ፣ መትነፈዐት ሙጅተማዕ እግል ልዕቤ ክምቱ ትሸርሐ። መሻርከት እብ ጀህቶም፣ አህምየት ለተእሂል እንደ ዘክረው፣ እግል አዋልድ አንሳት እብ ሰበት አግቡይ ሽቅየት ሙነት ሞሪንጋ ተእሂል እግል ልትነዘም ህዬ ትፋነው። ስካን መሓጅር መአሰሳት ከደማት እጅትማዕየት እብ ዋጅብ እግል ልትነፈዖ እቡ ሊካት ቀደማ። ለስካን ምን ወክድ ዲብ ወክድ ዲብ ድዋሮም ልዳለ ለሀለ መአሰሳት ከደማት እጅትማዕየት እብ ዋጅብ እግል ልትነፈዖ እቡ ወዲብ ሕፍዘት ርዝቅ ጠቢዐት ዶሮም እግል ለአግዱ ሊከ ትቀደመ። እተ ባካት አርድ ሐርስ ወርዕዮ ምነ ብእቱ ሐረካት ትጃረት ሰኔት ለቡ ድዋራት እቅሊም ጋሽ በርከ ክምቱ ለሐበረ መስኡል ሽብህ መዲነት ኡም ሐጀር አሰይድ ተስፈአለም ዐንዶም፣ ምን ረውዳት አስክ ካልኣይት ደረጀት ለለአደርሰ መአሰሳት ተዕሊም፣ መርከዝ ዓፍየት ገሉጅ፣ ሙዴርየት ገሉጅ፣ ምስል ሙዴርያት ስኔ ለተሓብር ገበይ ረድምየት፣ ከደማት ተለፉን ወማይ ዱሉይ ጋብእ ክም ሀላ እንደ ሸርሐ፣ እተ ሙዴርየቶም ለትሸቀ ከዛን ባድሚት መካስብ ሐርስ ናይለ ድዋር እንደ አደቀበ ዒን ማይ ሲቶ ንዋይ እድሙን ክምሰል ሀላ፣ ሸዐብ ህዬኒ እብ ገበይ ሰኔት እግል ልትነፈዕ እቡ ለሀለ ርዝቅ ዕጨይ እግል ልትሐፈዝ አትፋቀደ። ነፈር መክተብ ሐርስ ሙዴርየት ገሉጅ ግብጻዊ እብ ጀሀቱ፣ ዲብ አግዳም ሕሊል ሴቲት ለሀላ ዕጨይ ዐባየ ዐቅቢት ሰኔት ሰበት ኢረክበ ወሰበት ኢትሐዝዐ፣ ጽበጡ ነቅስ ክምሰል ሀለ እንደ ሐበረ፣ ስካን መስኡልየት ሕፍዘቱ ወዐቅቢቱ እግል ልርከብ ህዬ ትላከው። ስካን እብ ጀሀቶም፣ ምስል ወሱክ ዐደድ ስካን ለሳድፍ መሕገዝ ማይ ሲቶ ወከደማት ረውዳት እግል ልፌሕ መስኡል ለህለው መባደረት አው ንስኦ ለህለው መባደረት እግል ትትዓወት ክምሰል ከድሞ አከደው። እት ሙዴርየት ለጎ ዐንሰበ ዲብ ቀወሺ ነብሮ ለህለው ሙዋጥኒን፣ መትነፈዐት ለዱሉይ ለሀላ መአሰሳት ከደማት እጅትማዕየት እግል ልግብኦ ለለሀድግ እጅትማዕ ምስል ስካን መቀርከ ገብአ። እተ ዝያድ 700 መሻርከት ለሐድረው እጅትማዕ፣ ሙዲር ሙዴርየት ለጎ ዐንሰበ አሰይድ አብርሃም ሐጎስ፣ መትከምካም ደገጊት ምን መትናፍዕ ከደማት እጅትማዕየት እግል ካድም ዐቦት ሕበር ክምሰል ለአትሐዘ እንደ ሐበረ፣ ዶር ሰብ ሽርከት እግል ትትወቀል አትፋቀደ። ቃይድ ክፈል ዴሽ 37 እብ ጀህቱ፣ መደረት ኢመትከምካም እንደ ፈህመ፣ ለፋግር ሀለ በርናምጅ መትከምካም ደገጊት እግል ልትዐወት መሻረከቶም እግል ትዕቤ እንደ አትፋቀደ፣ ዋልዴን እብ ፍንቲት ሙስተቅበል አጀኒቶም እግል ለአድምኖ ዶሮም እግል ለቀድሞ ህዬ ትፋነ። መክተብ ተዕሊም ሙዴርየት ባጽዕ ምስል እዳረት መዲነት ተዓወነ፣ ዲብ ሰነት ድራሰት 2024/25 ዲብ እምትሓን ሸሃደት ሳምናይ ፈስል ወ12 ፈስል ንቃጥ ውቁል እግል ለአምጸው 31 ደረሳይ ጀዋእዝ ሀባ። ዲብ ዮም 8 ኖቨምበር ዲበ ለገብአት ዓደት መስኡል መዳርስ ሙዴርየት ባጽዕ እስታዝ እስማዒል ሳልሕ፣ ለጀዋእዝ ለነስአው ዲብ ሳምናይ ፈስል ዝያድ 90 ምእታይት፣ ዲብ ማትሪክ ኬኒ ምን 3 አስክ 4 ንቃጥ ታምም ለአምጸው ክምሰልቶም እንደ ሸርሐ፣ ዲበ ተለ ናይ ምህሮ ወቅቶም እግል ዝያድ ፍገሪት እግል ልትከደም ትፋና። ለትረከበት ፍገሪት ፍረ ካድም ዋልዴን፣ ሙደርሲን ወደረሰ ክምሰልተ ለሸርሐ ሙዲር ሙዴርየት ባጽዕ አሰይድ ሀይለ አስፋ እብ ጀህቱ፣ ጅህድ ዋልዴን ዲብ ዐውቴ አጀኒቶም ተእሲር ሰበት ቡ፣ እበ ለትወቀለት እግል ልተላለ አትፋቀዳ። እምበል እሊ፣ ሙደርሲን መድረሰት ምግባይት ወካልኣይት ደረጀት ሰምሀር እበ ለነስአወ መባደረት፣ እግል 23 ደረሳይ ታስዓይ ፈስል፣ ዐስራይ ፈስል ወ11 ፈስል ሰዳይት አክትበት አካዳሚ ክምሰል ወደው እዳረት ለመድረሰት ሐበረት። እሊ ክእነ ዲብ እንቱ፣ ዲብ እቅሊም ምግብ ሙዴርየት ቲራቮል ለህሌት መድረሰት ምግባይት ደረጀት ናጽነት፣ ዲብ እምትሓን ሳምናይ ፈስል ምን 90 ንቃጥ ወለዐል ለአምጸው 34 ደረሳይ፣ ዲብ ዮም 9 ኖቨምበር ጀዋእዝ ሀበት። እት ሙዴርየት ጸሮና ስካን እዳረት ደዋይሕ ማሎም ወነሐሮም እንደ አትመቃርሐው፣ እብ ዝላም ከረም ለከርበት ዲብ ደገጊት ለተአተ ገበይ እብ ኬዋ ለአሰኑ ህለው። መስኡሊን ለእዳረት ደዋይሕ ዲበ ለሀበው ሐብሬ፣ ሸዐብ ዲብ ሳምን ሰለስ ዶል ዲብ ልትፈረር ለሽቁል ሰርግል ክምሰል ሀለ ሸርሐው። ናይ ዶሉ ሙዲር ሙዴርየት ጸሮና አሰይድ ሀይለ መንገሻ እብ ጀህቱ፣ ስካን ለገበይ ዲብ ሐረከት መካይን መርሀዮ ክምሰል ኦዴት እንደ ሐበረ፣ ስካን እበ ለነስአወ መባደረት ህዬ ሐመዳ። እብ ሰበብ ከሪብ ለኸጥ ከደማት መዋሰላት ክምሰል ይዐለ እግሎም እንደ ሸርሐው ለሙሻርከት ባጥር ለዐለ መዋሰላት እግል ልትአንበት ጠልበው። ከሒሳም ወሒሳት መተቅብለትና ለአስክ ለታብዕኩሙ አክባር ቀበት ዐድ ቱ፣ ዲብ አክባር ካርጅ እግል ንትዐዴ። እስራኤል ዲብ ሐረከት ሕዝቡላህ ናይ ልብናን ዐመልየት ዐስከሪ ፋይሕ እግል ቲደ ክምሰልቱ አትአመረት። ውዛረት ድፋዕ እስራኤል ማሌ 9 ኖቨምበር ዲበ ለአፍገረቱ ሸርሕ፣ ለዐመልየት ሕዝቡላህ እስክ ልትደውሸሽ ሰበት ተአተላሌ፣ ሸዐብ ግብለት ልብናን አርወሐቱ እግል ለአንግፍ ዲብ አድዋራት ናጊ እግል ልግዓዝ አዋምር ሓለፈት። እስራኤል ዲብ ሐልፈት ሰነት ለትበጽሐት እትፋቅየት አብጠሮት ዘብጥ ከይድ ክምሰል ህሌት ለአትዐገበት ሐረከት ሕዝቡላ እብ ጃታ፣ እግል ትምጸእ ለትቀድር ዐዳወት ዐስከርየት እግል ትጋብህ ዱሊት ክምሰል ተሐበረት። እብለ መሻክል አምን ዐስከርየት ሉብናን ልትኬለም ክምሰል ሀለ መሐልሊን ዐስከርየት ሸርሖ። ምን ሰነት 2023 ዲብ ቅጣዕ ቀዛ ሐምለት ዐስከርየት ትወዴ ለህሌት እስራኤል፣ ዲብ ሉብናን፣ ሱርያ፣ ኢራን ህጁማት ወደ ክምሰል ጸንሐት ተቃሪር ለአፍህሞ። ለመንጠቀት ምግባይ ምፍጋር ጸሓይ ዲብ መሻክል አምን ሻመት ለህሌት ጻቢት ዐስከርየት ናይ አስሐባብ አጄንደት ክምሰልባ ልትሀደግ ሀላ። ድወል ላቲን ወእትሓድ ኤሮጳ፣ እቅትሳድ ዐቦት በደል ጣቀት ወደማነት ነብረ ወቴክኖሎጂ ለብእቱ፣ 52 ቅደይ እቱ ሕበር እግል ልናቅሻ ዲብ እትፋቅየት ባጽሐት ህለያ። ለእትፋቅ ክልኤ ለጀሃት ዲብ ዮም 9 ወ10 ኖቨምበር ዲብ ኮሎምብያ ተለወደው ራብዓይ ናይ ሖል ወዕላ ሜርሐት ለትፈረመት። ክልኤ ለጀሃት ዲብ ሕሽመት ስያደት ድወል ወዐስከርየት መትአታታይ ካርጅ ክምሰል ልትሳደያ እንደ ዘክረያ፣ ፍንገ ድወል ለልትረኤ ደግሽ እብ ህድግ እግል ልስከብ ሕበር ክምሰል ከድመ ዲብ ወዕላ ወደሐያ። መሻክል ጀማርክ እንደ አቀለለያ ለትሳዌት ዕላቀት እቅትሳድ እግል ልትጠወር ክምሰል ልትሳደየ ህይ አትአመረያ። እሊ ክእነ ዲብ እንቱ፣ ድወል ላቲን አሜሪካ ወእትሓድ ኤውሮጳ ዲብ ቀድየት ሐርብ ዩክሬን ወመሻክል ምግባይ ምፍጋር ጸሓይ አግዳየኒ ናይ ቅጣዕ ቀዛ ሀድገው። ሐምሳይ ወዕላ ሜርሐት ለድወል ዲብ ሰነት 2027 ዲብ መዲነት ብራስልስ ቤልጂም እግል ልግባእ ትቀረረ። ዲብ ግንራሪብ በሐር ቅብለት ምፍጋር ጸሓይ ጃፓን፣ 6.9 ሬክተር አርዐዳይ ምድር ሳደፋ። እባ ዲብ ዮም 9 ኖቨምበር ለሳደፈት ብቆት ጠቢዐት ዲብ አዳም ለጀሬት ከሳር ምንመ አለቡ፣ ሸዐብ ክምሰል ትሸዕተረት ሸርሐ። ሕኩመት ጃፓን ለዲብ 10 ኪሎ ሜትር ቆሪና ለሳደፈ አርዐዳይ ምድር ብቆት ሱናሚ እግል ልሰብብ ክምሰል ቀድር እንደ ሐበረት፣ ዲበ ባካት አዋጅ ተሕዚር ሓለፈት። ከግድም ሐይሳም ወሐይሳት መታበለትና እግልነ ሰዓት ላልዳለ አክባር ቀበት ዐድ ወካርጅ ዲብላ ትማም ሌና መታብዐትኩም ዲብ ሐምድ አርእስ አክባር እንደ ቀረእኮ እግል ንሳርሕ ምንኩም። ኤሪትሪያ ዲብ ሪያድ ስዑድያ ተገብአ ሀለ 26 ወዕላ ስያሐት ሙነዘመት መጅልስ ቅራን ትሻርክ ህሌት። ተቅሊም ምግብ ለገብእ አትባዝሖት ለጃነሰ ዘርዕ ዕፉን ፍገሪት ክምሰል ትረከበት ምኑ ተሐበረ። ፈርዕ ውዛረት ሐርስ እቅሊም ግብለት በሐር ቀያሕ መናፍዕ ዕጨይ ሞሪንጋ ለከስስ ድሩስ ዲብ መዲነት ዐሰብ ተሀበት። እስራኤል ዲብ ሐረከት ሕዝቡላህ ዐመልየት ዐስከርየት እግል ቲደ ክምሰልቱ አትአመረት። ድወል ላቲን አሜሪካ ወእትሓድ ኤውሮጳ እትፋቅ መዓወነት ሕበር ፈረመያ። ዲብ ግንራሪብ በሐር ቅብለት ምፍጋር ጸሓይ ጃፓን፣ 6.9 ሬክተር አርዐዳይ ምድር ሳደፋ። ደሐን።